መጽሐፈ ሳሙኤል ቀዳማዊ ምዕራፍ 5። ወነሥእዋ ኢሎፍሊ ለታቦተ እግዚአብሔር እምአቤንኤዘር ወወሰድዋ ውስተ አዛጦን ወአብእዋ ውስተ ቤተ ዳጎን ወአቀምዋ ኀበ ዳጎን። ወጌሡ ሰብአ አዛጦን ወቦኡ ቤተ ዳጎን ወረከብዎ ለዳጎን ውዱቀ በገጹ ቅድመ ታቦተ እግዚአብሔር ውስተ ምድር ወአንሥእዎ ወአቀምዎ ውስተ መካኑ። ወእምዝ ሶበ ጌሡ በጽባሕ ወናሁ ዳጎን ውዱቀ በገጹ ቅድመ ታቦተ ሕጉ ለእግዚአብሔር ወርእሱ ለዳጎን ምቱር ወውዱቅ በገጹ ቅድመ ታቦተ እግዚአብሔር ወክልኤሆን እደዊሁ ምቱራት ወግዱፋት ቅድመ አሜፌቅ ዘዘዚአሆን ወክልኤሆን እራኃተ እደዊሁ ውዱቃት ኀበ መድረክ ወአልቦ ዘተርፈ እምኔሁ ለዳጎን ዘእንበለ ማእከሉ። ወበበይነ ዝንቱ ኢያዐርጉ ገነውቱ ለዳጎን ውስተ መዓርግ ወኵሉ ዘይበውእ ውስተ ቤተ ዳጎን እስከ ዛቲ ዕለት በአዛጦን ዳእሙ ተዐድዎ ይትዐደው። ወከብደት እዴሁ ለእግዚአብሔር ላዕለ ሰብአ አዛጦን ወሣቀዮሙ ወቀሠፎሙ ውስተ ነፍስቶሙ ለሰብአ አዛጦን ወለደወለ ዚአሆሙ ወአምጽአ ላዕሌሆሙ አናጹተ ወወፅኡ ላዕሌሆሙ በውስተ አሕማር ወበማእከለ ሀገር አናጹት ወኮነ ዐቢይ መቅሠፍት በውስተ ሀገር። ወሶበ ርእዩ ሰብአ አዛጦን ከመዝ ይቤሉ ኢትንበር ታቦቱ ለእግዚአብሔር አምላከ እስራኤል ምስሌነ እስመ ጸንዐት እዴሁ ለእግዚአብሔር ዲቤነ ወዲበ ዳጎን አምላክነ። ወለአኩ ወአስተጋብእዎሙ ለመሳፍንተ ኢሎፍሊ ኀቤሆሙ ወይቤልዎሙ ምንተ ንሬስያ ለታቦተ እግዚአብሔር አምላከ እስራኤል። ወይቤልዎሙ ሰብእ ጌታውያን ትፍልስ ኀቤነ ታቦተ እግዚአብሔር። ወፈለሰት ታቦተ እግዚአብሔር ውስተ ጌት። ወእምዝ እምድኅረ ፈለሰት መጽአት እደ እግዚአብሔር ውስተ ሀገር ወኮነ ዐቢይ ሁከት ጥቀ ወቀሠፎሙ ለሰብአ ይእቲ ሀገር ለንኡሶሙ ወለዐቢዮሙ ወቀሠፎሙ ውስተ ነፍስቶሙ ወፈነውዋ ለታቦተ እግዚአብሔር ውስተ አስቀሎና። ወእምዝ ሶበ ቦአት ታቦተ እግዚአብሔር ውስተ አስቀሎና ጸርሑ ሰብአ አስቀሎና ወይቤሉ ለምንት አምጻእክሙ ኀቤነ ታቦተ አምላከ እስራኤል ከመ ታቅትሉነ ምስለ ሕዝብነ። ወለአኩ ወአስተጋብእዎሙ ለመሳፍንተ ኢሎፍሊ ወይቤልዎሙ ፈንውዋ ለታቦተ አምላከ እስራኤል ወትንበር ውስተ መካና ወኢታቅትሉነ ምስለ ሕዝብነ እስመ ኮነ ዐቢይ መቅሠፍት ውስተ ሀገር ጥቀ። ሶበ ቦአት ታቦተ አምላከ እስራኤል ህየ ወእለ የሐይዉሂ ወእለ ሞቱ ተቀሥፉ ውስተ ነፍስቶሙ ወዐርገ ጽርሐ ሀገር ውስተ ሰማይ።